ଆସନ୍ତୁ ଯିବା, ଆଜି ଅମୃତଭଣ୍ଡା ବିଛେଇବା ଆମର ଖାସି ବୁଟି ପାଇଁ। ଆସନ୍ତୁ, ଆମ ବାଡ଼ିରେ ଏଇ ଦେଖନ୍ତୁ ଅମୃତଭଣ୍ଡା ହେଇଛି। ଏଇ। ଗଡ଼ି ଗଡ଼ି। ଏଇ ଦେଖନ୍ତୁ ଅମୃତଭଣ୍ଡା, ଏଇ ଗୋଟେ ହେଇଯିବ ଆମର। ଚାଲନ୍ତୁ। ମଝି ଅଂଶଟା ଛଡ଼େଇ ଦେବେ ଅମୃତଭଣ୍ଡାର, ନହେଲେ ପିତା ଲାଗିବ, ତରକାରୀ ନଷ୍ଟ ହେଇଯିବ, ଭଲ ଲାଗିବନି। ବର୍ତ୍ତମାନ ଦେଖୁଥିବେ, ମସଲା ପାଇଁ ଆମର ପିଆଜ କଟା ଚାଲିଛି। ପିଆଜ ମାନେ ପୁରା ସ୍ପିଡରେ କଟା ହଉଛି। ଗୋଟେ ସେକେଣ୍ଡରେ ପିଆଜ ସବୁ କାଟିକି ଉଡେଇ ଦେଲେ। ଆଜି ଆମର ମଟନ ବୁଟି ଦେଖିପାରୁଥିବେ କିଭଳି ପ୍ରୋସେସରେ କେତେ ସୁନ୍ଦର କଟା ଚାଲିଛି। ସାଙ୍ଗମାନେ, ଦେଖିପାରୁଥିବେ ଖାସି ବୁଟି କିପରି ପୁରା ପରିଷ୍କାର ଭାବେ ସଫା କରାଯାଇଛି, ତାକୁ ଛୋଟ ଛୋଟ ପିସ୍‌ରେ କଟାଯାଉଛି। ଅଦା ରସୁଣ ପଡ଼ିଗଲା, ଏବେ ଗ୍ରାଇଣ୍ଡିଙ୍ଗ କରିନେବା। ମସଲା ଆମର ରେଡି ହେଇଗଲା। ଚାଲନ୍ତୁ ତରକାରୀ କତିକି ଯିବା। କେମିତି କଣ ରୋଷେଇ ହଉଛି ଆଜି, ପ୍ରୋସେସଟା ଦେଖିବେ ଆପଣମାନେ। ଏବେ ଆମେ ଛାଡ଼ିଦେବା 20-25 ମିନିଟ୍ ସିଝିବା ପାଇଁ। ସୋରିଷ ତେଲ ପଡ଼ିଗଲା। ତେଲ ଟିକେ ଗରମ ହେଇଯାଉ, ତାପରେ ଆମେ ଗୋଟେ ପରେ ଗୋଟେ ମସଲା ଛାଡ଼ିବା। ତେଜପତ୍ର ଛାଡ଼ିଦେବା। ତାପରେ ପିଆଜ ଛାଡ଼ିଦେବା। ଲୁଣ ପକେଇଦେବା ଟିକେ। ଆବଶ୍ୟକ ଅନୁଯାୟୀ ଲୁଣ ପକେଇବେ, ହଳଦୀ ପକେଇଦେବା ଟିକେ। ଲଙ୍କା ଗୁଣ୍ଡ ଟିକେ ପକେଇଦେବା। ଆପଣମାନଙ୍କର ବେଶୀ ରାଗ ଖାଉଥିବେ, ବେଶୀ ପକେଇବେ, ମୁଁ ଅଳ୍ପ ପକଉଛି। ଏବେ ମିଟ୍ ମସଲା ଟିକେ ପକେଇଦେବା। ମସଲା ହେଇ ଆସିଲାନି ଆମର। ଏବେ ଆମର ଖାସି ବୁଟି ଛାଡ଼ିଦେବା, ସ୍ପେଶାଲ ଜିନିଷଟା ଛାଡ଼ିଦେଇକି କଷିଦେବା ଟିକେ କିଛି ସମୟ। ଦେଖିବା ଚାଲନ୍ତୁ, ଆମର ତରକାରୀ ପୁରା ରେଡି ହେଇଗଲାଣି ବୋଧେ। ପୁରା ରେଡି ହେଇଗଲାନି ଆଉ। ୱାଓ, ଆଜି ଖାଇବାରେ ଆଜି ମଜା ଆସିଯିବ। ଚାଲନ୍ତୁ ଏବେ ଖାଇବା। ଆପଣମାନେ ଦେଖିପାରୁଥିବେ, ଆମର ରେଡି ହେଇଯାଇଛି ଖାସି ବୁଟି। ଚାଲନ୍ତୁ, ତା ସହିତ ଭାତ ଖାଇବା, ଆଜି ମଜା ନେମା। ଚାଲନ୍ତୁ, ପୁରା ଗରମ ହେଇଛି, ଥଣ୍ଡା ଟିକେ ଢାଲି ଦେବା। ଚାଲନ୍ତୁ, ଏବେ ଷ୍ଟାର୍ଟ କରିବା। ଏ ଦେଖିପାରୁଥିବେ ଖାସି ବୁଟି।